सड़ भी देव ना ए खाली कर तू चाह क्या पिउछु तू मते कह खाली बिस्कुट आ ये हाँ बिस्कुट पानी बिस्कुट दे भात तो खाइबू सकाळ उठी के एते गाय खीर होती तू ना चल काय वाजला हात चल काय हात काटला नाही ए मु कहि न नख पादेला हजिरा पण आरो नाही बाटराडे लिखे देला सब सफाई जा एरा जेते हाणिले हेते हबो वर्षा दिन ना तो हाणिले भी हेरा कळी जी आउ थरे पूरा जंगल हो जाए खाली काली राति रे आमे आसलु हेपड़ ना ये कह छेड़ी आलानी हाल अने जी साड़े हे डालटा भी बाहर कर दियो एरा सारू गछ ना पाड़े कि गछ सारू गछ ना या पतरा को पकोड़ी हो जे हाँ यही पतरा को तोड़ी पकोड़ी कर काटिक कांथिया गछ हाँ आमर सियाड़ पतर गुरा खाऊन यही पतरा के जो आमर एठी माने कौन पुड़ा पुड़ी छतु पुड़ा है आउ जो पुड़ा पुड़ी कर छतु पुड़ा आ कौन यही जो माछ पुड़ा ना कि हाँ पतर पुड़ा आईरा को सियाड़े पकोड़ी बन खाऊन यहीरा तो होती आमतिया पतर कौटे हे आगे ओहो एड़ी का धिया हेड देखियो थी कांथिया लेंबू कौन एरा तेन झाड़ आस लाटिन आसला केते जंगल होइतिलो माँ बाड़ीटा भीतर आड़े पशिया जगह ना एडे लाटिन जाइए देखेबी पार्टी कर कांधियाटे ये पड़ता रखीदी कि नहीं जाए सब पचिकी सड़िकी तले पड़े कहीं नौना आमर कहीं खाऊना सेटा गोटे एटा गोटे एटा गोटे एक दुई एटार केते आसी दीटार एटा गोटे तीन केते बड़ बड़ लेंबू गछ गुरा देखिए आड़े भी अच्छी जो ओहो एटा आपा कहते कला सारू ओहो एडी देखिए थे मो बापा कहले एटा कला सारू हेड़ी कला सारू हाँ यहीटा खाऊंगी हाँ आपा यही पत्रटा खाऊंगी हेटा नुह यही पत्रटा पकोड़ी बनाऊँ आमर एठी कला सारू पत्र यहीटा खाऊंगी पत्र सेटा नुह एटा मो बापा लगे लेंबू गछ तुम लाट्रिन पड़ा तुम खोजुची एते है पत्र माने एमती आज दिशुनी पूरा जंगल हो जाए आखु गछ कुआडे कुआडे अच्छी देखे पारे लो माँ एटा टांकीटा पानी भरा होरे जाली हो जाए एपटे एत जंगल कुआडे जीव हेरा आंब गछ एटा हेटा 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 हेडी कदली गछ चल मुझे हूँ गछरा ये सब जगह आम पाँच आहरी हियाड़े हियाड़े अच्छी सियाड़े सियाड़े मुझे जापारे ए वर्षा है मत डर लगुच पर केत ये करिया चल चल हियाड़े अच्छी ना हियाड़े रास्ता हार पटे रास्ता एपटे रास्ता ना टांकी गुरा पानी टांकी गुरा
ରାସ୍ତା ଏପଟେ ମୁଁ ଯାଇପାରିନି ଆରପଟେ ରାସ୍ତା ଅଛି କେତେ ଗଛ ଅଛି ଦେଖୁନ ଏଇଟା କେଡ଼େ କେଡ଼େ ଆମ୍ବ ଗଛରା ବାପା କହୁଛନ୍ତି ଆଗେ ସବୁ ଜାଗାରେ ସେଇଟା ଗୋଟେ ଆତ ଗଛ ସେ ଭିତରେ ଅଛି ଆତ ଗଛ ଆମ୍ବ ଗଛ ପିଜୁଳି ଗଛ ସବୁ ଅଛି ଏରା ଚାଲ ଫେସ୍ ରିଭିଲ୍ କରିଦେଇ ଚାଲ ସାଙ୍ଗମାନେ ଏମାନଙ୍କୁ ସିଏ ଗୋଟେ ହେଇଠି ମଜାରେ ବସି ଖାଉଛି ଏ ଗୋଟେ ଏଇଠି ମଜାରେ ବସି ଖାଉଛି ଆଉ ଗୋଟେ ଏଇଠି ଏଇ ଦୁଇଟା ହେଇଠି ସବୁ ପିଜୁଳି ଗୁରା ଖାଇସାରିଲେଣି ବାପା କୁଆଡ଼େ ଗଲା ଆସ ହେଇଠି କୁକୁର ଦୁଇଟା ଆମର ହେଇଠି ବନ୍ଧା ହେଇଛି ଏ ଏରା ସବୁ ଖାଇସାରିଲେଣି ପିଜୁଳିରା ସବୁ ଖଣ୍ଡିଆ କରି ପକେଇ ସାରିଲାଣି ଚାଲ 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 ଦେଖନ୍ତୁ ସାଙ୍ଗମାନେ ମୋ ପୁଅ ଏବେ କ୍ଷୀର ପିଇବ ଏଡ଼େ ଗିଲାସ କାଲି ପିଇଥିଲା ଏତିକି ଏଇ ଜାଗେ ଏତିକି ଅଧାରେ କାହିଁକିନା ଆମର ଗାଈ ଅଛି ତ ଗାଈ କ୍ଷୀର ଦେଉଛି ତ ଗାଈ କ୍ଷୀର ମୋ ବାପା ଇଏ କରୁଛନ୍ତି ତ ମୋ ପୁଅ ଏଠି କେହି ପିଉନାହାନ୍ତି ଆମ ଘରେ ଖାଲି ଚାଫା ହେଉଛି ତ ମୋ ପୁଅକୁ ଦେଉଛି ଏବେ ଏଇ ଗିଲାସ ଦେବି ଆଉ କ୍ଷୀର ଦେଖାଦେବ ଏଇଟା ଏଇଟା ହେଉଛି ସକାଳର ମାନେ ସକାଳର କ୍ଷୀରଟା ମାନେ ଥିଲା ଆଉ ଏଇଟା ଏବେର କ୍ଷୀର ଦେଖିପାରୁଥିବେ ପୁରା ଦେଶୀ ମାନେ ପାଣି ଟୁପାଟେ ବସା ପୁଣି ଗାଈ କ୍ଷୀର ଶୁଦ୍ଧ କ୍ଷୀର ଗାଈ କ୍ଷୀର ମାନେ ଅଳ୍ପ ଟିକେ ଖାଲି ପାଣି ମିଶେଇବି ଏବେ ମୋ ପୁଅକୁ ଦେଇଦେବି କେତେ ମୋଟା ସର ପଡ଼ିଯିବ ଏଇଠି ସରଟା ନା କେତେ ପୁଣି ଏରା ଅଛି ଏଇଠି ଏ କ୍ଷୀର ଗ୍ଲାସଟେ ହେଇଗଲା ଏରା କେତେ ଦେଖିପାରୁଥିବେ ମୁଁ ବି ପିଇ ଦିଅନ୍ତି ନା ମତେ ଟିକେ ଇଚ୍ଛା ହଉନି ଭାତ ଖାଇଦେଲେ କି ଦେଖେଇଦେବି ବାହାରଦେବି ଏରା କେତେ ଗୁଡ଼େ ବାହାରିବ ଘିଅ ପରିଆ ସର ହେଇକି ଅଛି ଦେଖିଥାନ୍ତି ତ ଏଇ କ୍ଷୀର ଗ୍ଲାସଟା ଏବେ ଦେଖିପାରୁଥିବେ କେତେ ଅଧ ଲିଟର ନା 1 ଲିଟର होगा 1 ଲିଟର କ୍ଷୀର ମୋ ପୁଅ ମାଲା ମାଲା ଥଣ୍ଡା କରିଦିଏ କାଟିଛି ତ ଚାରି ପୁରା କ୍ଷୀରଟା ଦେଇ ଥଣ୍ଡା କରିବା ପାଇଁ ଥଣ୍ଡା ପିଅ ତମେ ପିଅ ହଁ ଖାଉନି ଖା ପୁଅ ଏବେ ଖାଇବ ଭାତ କାକୁଡ଼ି ସାଲଡ଼ ଏଇଟା ଗୋଟେ କ'ଣ ଟମାଟୋ ଡାଲମା ଡାଲି ଏତିକି ଆଇଟମ ଖା ଖା ଭଲ ଲାଗୁଛି ସେମାନଙ୍କୁ ଡାକି ଦେଉଛି ସେମାନେ ଖାଇଦେ ସେମାନଙ୍କୁ ନାହିଁ ହେଲେ ଖା ବାଡ଼େଇବି କ୍ଷୀର ପିଇଥିଲୁ ହେଲେ ଭୋକ ହଉନି କ୍ଷୀର ପିଇ ଦେଇଛି ନା ଆଉ ଟିକେ ପରେ ଖାଇଥାନ୍ତୁ ଏବେ କାଁ ଖାଉଥିଲୁ ହଉ ହଉ ରଖ ଆଉଥରେ ବୋଲେ ସେଟା କ'ଣ ହଉଛି ଏଇ ଭୂଇଁରେ ଗଡ଼ିଲାଣି ହଁ ତୁ ଝିଅ ନା ପୁଅ କ'ଣ ଝିଅ ପିଲା ଝିଅଟା ତୁ ପୁଅ
କ'ଣ କାଲି ବାପା ଏମିତି ଏଠି ପକେଇଦେଲା ଲୋ ହଁ ନା ଏତିକି ଚାର ପକେଇଦେଲା ହଁ ଟା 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 ଉଠୁ ଚାଉଠୁ ଯା ଦେଖୁନ ତାର କି ଇଏ ମାନେ କୋଉଠି ଶୋଇ ପଡିଛି ଦେଖେ ଇଏରେ ହଁ ସବୁ ଖେଳୁଛନ୍ତି କ'ଣ ହଉଛନ୍ତି ଦେଖିବା ପାୱାର ପଳେଇଛି ମାନେ ଖେଳୁଛନ୍ତି ଏଠି ବହୁ ବୁହାଣୀ କେତେ ଅନ୍ଧାର ଦେଖିବା ଆମେ ସବୁ ବାହାରେ ବସିଛୁ କିଟକିଟି ଅନ୍ଧାର ପୁରା ବହୁତ ଅନ୍ଧାର ହେଇଛି ମତେ ଦେଖାନି जब शादी हुई इसका पंदरशह 1000 आसियो तो फ्रिज कूलर चलिए फ्रिज कूलर चलिए लाभ କହିଲା ଏଇଟାକରେ ଅଧିକା ପିଆନ ବୁଲିଲା ଦେହ ଟାକ ସେଇଟା ଖେଳୁଛନ୍ତି ଦେଖୁନ